གསར་སྤེལ་པ་ལྷན་རྒྱས་ལ་ཇུ་ལེ། ཏེ་ནེ་དེ་རིང་མི་ཌི་ཡ་ཧའུས་ཚང་མ་ནང་ངེ་ཅང་ཨི་ཀ་སྐྱོད་ཞུ་ཅེས་སི་ང་ཞའི་དོན་ས་ཆེན་མོ་བོ། དེ་རིང་ང་ཏང་ཀར་གིལ་དང་ལེ་ཊེག་སི་ཡུ་ནི་ཡན་ནང་ཏེ་ནེ་རྙོག་དྲ་རིགས་ཙོགས་རིགས་བི་ཡིན་ཡོད་དེ་ནོག། ཨི་རྙོག་དྲ་གུན་སེལ་ཅེས་སི་ཕི་ཡ་ང་ཏང་ཁོང་ང་དཀའ་ལས་ཅི་འདུག། པྲོབ་ལེམ་ག་རེ་འདུག། ཀོན་ཕིའུ་ཞན་ག་རེ་འདུག་ཏེ་བོ་སེལ་ཅེས་སི་ཕི་ཡ། ཏེ་ནེ་ང་ཞའི་ལེ་ཊེག་སི་ཡུ་ནི་ཡན་ནི་པྲེ་སི་ཌེནཊ་ཡོན་ཏན་སཱབ་སྐྱོད་ཞུས་ཏེ། དག་ས་ང་ཞའི་ཨལ་ཊེ་ཇེ་ནེ་རལ་སེ་ཀྲེ་ཊྲི་འཕྲིན་ལས་སཱབ་ནང་ཏེ་ནེ་ང་ཞའི་ཨལ་ཊེ་མེམ་བརས་གུན་ནི་ཀ་བཞུགས་ཏེ་ནོག། ཨོལ་ལ་དྭགས་ཊྲན་སི་པོར་ཊི་ཨེ་སོ་སི་ཨེ་ཤན་ནི་ཕྱོགས་ནེ་ཏེ་ནེ་ཊེག་སི་ཡུ་ནི་ཡན་ནི་ང་ཞའི་ཀར་གིལ་ལི་ཊེག་སི་ཡུ་ནི་ཡན་ནི་པྲེ་སི་ཌེནཊ་ནང་ཏེ་ནེ་ཨེག་ཛེ་ཀིའུ་ཊིབ་གུན་ལ་ང་ཞའི་ཞུ་བ་ཕུལ་ཅེས་ཨིན། ཐོ་རེ་སྔ་ཏོག་ཆུ་ཚོད་14་ཀ་ཨི་ཀ་སྐྱོད་དེ་ཅི་དཀའ་ལས་ཡོད་ཏེ་བོ་ཨི་ཀ་མོལ་ལ་མཛད། ཀོན་ཕིའུ་ཞན་ཅི་འདུག། ཅི་ནོར་ཏེ་འདུག། ཡ་ཅི་དགོས་ཤེས་འདུག། ཏེ་བོའི་ཕི་ཡ་ང་ཞའི་ཁོང་ང་ཨ་པིལ་ཞུ་ཅེས་ཨིན། ཉིས་ཀོ་ཨི་ཀ་སྐྱོད་དེ་ཊེ་བལ་ཅིག་ཅིག་ཨི་ཀ་འདུག་སྟེ་ང་ཏང་ལ་དྭགས་པོ་མ་ཤཱན་ཏི་ཇ་ག་ཞིག་ཨིན་ནོག། ཨག་སི་ནང་མ་དང་ག་ནང་ཕ་སཱད་ནང་ཏེ་མི་འདྲ་མི་འདྲ་ཆ་ཅེས་པོ་ཅང་ལ་དྭགས་སི་ནང་ཆ་མ་ནོག། ང་ཏང་ལེ་ཀར་གིལ་ཚང་མ་ལ་དྭགས་པ་ཨིན་ཁན་པེ་ཏེ་ནེ་ཡུ་ཊི་སོ་མའི་ནང་ང་ཏང་ཅི་ཚང་མ་ལྡེ་མིག་སོང་སེ་འགྲུལ་ཅེས་སི་ཕི་ཡ། ཏེ་ནེ་ཐོ་རེ་སྔ་ཏོག་གི་ཆུ་ཚོད་10་ཀ་ང་ཞའི་ཁོང་ལའང་ཕོན་ཕུལ་ཏེ་ཊེག་སི་པ་ཏེ་ཀར་གིལ་ནང་ལེ་ཉིས་ཀ་ཏེ་ནེ་ཨིན་ནེ་ཀ་ཐོ་རེ་སྔ་ཏོག་ང་ཏང་འཛོམས་སེ་ཉིས་ཀོ་ཉན་ཅེས་ཨིན། ཏེ་ནེ་ང་ཞའི་ཨེཌ་མི་ནིས་ཊྲེ་ཤན་ནང་ཡང་གུན་ལ་ང་ཞའི་ཞུ་བ་ཕུལ་ཏེ་ཨི་ཙོགས་སི་དཀའ་ལས་ཡོད་ན་ཆུང་ཆུང་ནི་ཀ་མགྱོགས་པ་མེད་ཁན་ཅོ་དགོས་ཤེས་ཁག་ཅན་ཨིན་ནོག། ཨི་བོ་རྒྱས་ཏེ་ཆེད་ན་མིས་ཨན་ཌར་སི་ཊེན་ཌིང་ཕེ་ལའི་ཆ་ཅེས་འདུག། ཏེ་བོའི་ནང་ཏེ་ནེ་ཨལ་ཊེ་ཨིན་ཊར་ཕིయར་ཅོས་ཏེ་ཐོ་རེ་སི་ཕི་ཡ་ཨི་མི་ཊིང་བོ་བོད་དེ་ཡོད་ལེ། ཏེ་ན་བོའི་ཕི་ཡ་ཚང་མ་ཏེ་ནེ་མི་ཌི་ཡ་པ་ཚང་མ་ཞུ་བ་ཕུལ་ཅེས་ཨིན་ཀི་ཨི་བོ་ཅིན་ནང་མ་ཤཱན་ཏི་ནང་མ་ལྡེ་མོ་ནང་ཉམ་པོ་ང་ཏང་ལ་དྭགས་སི་ནང་ཅིག་ན་ཅིག་འཁྲུག་ཤེས་སི་སྤེ་ར་མ་ཆ་ལ་ལྡེ་མོ་ཅོས་སེ་ཨི་པྲོབ་ལེམ་བོ་མེད་ཁན་ཅོ་ཅེས་སི་ཀོ་ཤིཤ་ཤིག་ཨིན། ཀར་གིལ་ཊེག་སི་ཡུ་ནི་ཡན་ནུན་ངམ་ལ་མོག་པེ་ཁོ་ལ་པྲོ་ཊེསཊ་ལ་ཞུགས་ཏེ་ན་ལ་ལེ། ཏེ་ནང་ཉམ་པོ་ཏེ་ནེ་དང་རི་སེནཊ་ལི་ཏེ་ནེ་ཀོརཊ་ཊི་ཨོར་ཌར་ནང་ཏེ་ཙོགས་མང་པོ་ཨིན། ཏེ་སང་གུན་ལ་ཏེ་ནེ་ཨལ་ཊེ་ཨི་ནི་ཤི་ཨེ་ཊིབ་ཞིག་མ་མཛད་ད་ན་ལེ་ཀི་ཁོ་ནེ་པྲོ་ཊེསཊ་ལ་ཞུགས་སེ་ཊའིམ་མེ་ཀ་ཏེ་ནེ་ཨི་སྤེ་ར་བཏང་ཅེས་སེ་ཏེ་ནེ་ཊེ་བལ་ཅིག་ཅིག་ག་སྤེ་ར་བཏང་ཅེས་པོ་ལེ། ཨི་བོ་དག་ས་སོ་མ་ཞིག་མ་ནོག་ལེ། ང་ཊེག་སི་ཡུ་ནི་ཡན་ནི་པྲེ་སི་ཌེནཊ་ལ་2015་16་ངོ་ནེ་ན་ཡོད་ཙ་ན་ཏེ་ཙ་ན་ཡང་ང་ཏང་ཨི་ཙོགས་སི་ཟེར་རྒྱུ་རི་ཙ་པིག་ཆེན་འདུག་པ་པིན། ཌིས་ཊྲིཀ་གཉིས་སོང་པ་སང་ན་རང་ན་ང་ཏང་ཏེ་ཕི་ཡ་ཨི་ཙོགས་སི་ཨེག་རི་མེནཊ་ཌིབ་ཀོམ་ལེ་ཝེལ་ལི་གང་ཏང་ཇེ་ཨེན་ཀེ་ན་ཡོད་ཙ་ན་ཏེ་ཙོགས་སི་ཨེག་རི་མེནཊ་ཞིག་སོང་སྟེ་ཡང་པྲོབ་ལེམ་མེད་ཁན་ཅོས་ཏེ་མེད་ན་ལེ། སོང་པ་དང་ཊེག་སི་ནང་ང་ཏང་ཨི་རུ་ལ་དྭགས་ལ་སྲོལ་ཅིག་ཅིག་ཏེ་ཡོད། ལ་དྭགས་སི་ནང་ང་ཊེག་སི་ཡོད་ན་ཊྲག་ཡོད་ན་ཡུ་ནི་ཡན་སོ་སོ་ལེ་ཡོད་ཁན་བོ་ཀར་གིལ་ལའང་ཏེ་ན་ཙོགས་སི་ཡུ་ནི་ཡན་ཡོད་དེ་ནོག་ལེ། ཀེ་ཊ་གོ་རི་ག་རི་རེ་རེ་ཡུ་ནི་ཡན་རེ་རེ། ཏེ་ནེ་ཏེ་ཡུ་ནི་ཡན་གུན་ན་ཉམ་པོ་ཨེག་རི་མེནཊ་མ་མང་པོ་རེ་ཡོད་དེ་ནོག་ལེ། སྤེར་ན་ང་ཏང་མི་ལི་ཊ་རི་ཨར་མི་ནང་ཉམ་པོ་ང་ཏང་ཙམ་ཞིག་བི་ཛི་ནེས་ཡོད་ན་སྒོས་ཏེ་ཡོད་དེ་ནོག། རང་རང་ཨེ་ལ་ཀ་སྒོས་ཏེ་ཏེ་བོའི་ནང་ཅིག་ན་ཅིག་ག་ག་ཏ་མི་ཡོང་ཅེས་ད་ཉིས་ཀའི་ཨན་ཌར་སི་ཊེན་ཌིང་ག་འགྲུལ་ལ་ནོག། ཏེ་ན་ཙོགས་ལ་ཨི་ཙམ་ཞིག་ང་ཏང་ལས་འགྲུལ་ལེ་ཡོད་ན་ཏེ་བོ་ཨེག་རི་མེནཊ་བེ་སིག་ག་འགྲུལ་ལེ་ཡོད་དེ་ནོག་ལེ། སོང་པ་དང་ནང་ལ་ང་ཏང་ཊེག་སི་ཡུ་ནི་ཡན་ནང་ཊེག་སི་ཡུ་ནི་ཡན་ཁོ་རང་ཞལ་ལྟ་ས་ལེན་ཡོད་དེ་ནོག་ལེ། ང་ཏང་ཨལ་ཊེ་མི་ཊིང་མ་མང་པོ་སོང་། ཏེ་མི་ཊིང་གུན་ནི་ནང་ན་ང་ཞེ་ཟེར་ཨི་བོ་ཨམ་ལེ་ཀར་གིལ་ཝར་སེས་ཏེ་ཟུག་ཅ་ལག་ཅིག་ཆ་མ་བཅུག་ག་ལ་ཊེག་སི་ཡུ་ནི་ཡན་ནང་ཊེག་སི་ཡུ་ནི་ཡན་ནང་ཉིས་ཀའི་སྤེ་ར་བཏང་སེ་ཅོ་ཞུས་ཏེ་ང་ཞེ་ཁོང་སར་ཕོག་མང་པོ་ཅོ་བཅུག་སེ་ན་ལེ། སོང་པ་ཏེ་བོ་ཨིན་ན་མ་སྐྱོད་ན་ཏེ་ནེ་ཐོ་རེ་ཨི་ཀ་ཨལ་ཊ་ནང་ཉམ་པོ་འདུག་སེ་ཁོང་ལྡེ་མོ་ཅོས་སེ་ཡོད་ན་ཁོང་དཀའ་ལས་ཇེ་ནུ་ཝིན་ཡོད་ན་ང་ཏང་ཏེ་བོ་གཟིགས་དགོས་སོང་། ཀ་ལེ་ཀ་ལེ་གུ་བེ་ཙིག་སི་ནང་ལ་ཊེག་སི་ཡུ་ནི་ཡན་ཀར་གིལ་ལི་ཕྱོགས་ན་མི་ཌི་ཡ་ན་ག་ར་གན་ཅི་ཟེར་བ་སོང་མིན་གི་པ་ལེཊ་ཕོམ་ཅིག་ཅིག་ག་ཉིས་ཀ་ཨ་གར་སྤེ་ར་བཏང་བཏང་ན་ཀ་ཏོ་དེ་བ་ཀ་ལ་ཁོང་ང་ཡོང་མ་ར་ཟི་ཡོད་ཟེར་ཆ་ན་དེ་ག་རེ་ག་ཙོགས་ཤིག་ག་བསམ་ཟིག་མོ་ལོག་སམ། བིལ་ཀུལ་པ་ལེཊ་ཕོམ་ཅིག་ཅིག་ང་ཏང་དག་ས་བོད་དེ་ནོག། ཉིས་ཀོ་སྐྱོད་དགོས། སྐྱོད་དེ་ངན་ཏང་ཅི་དཀའ་ལས་འདུག་པོ་བདེན་པའི་ནང་ཨི་ཤུ་བོ་ཅི་འདུག་ཏེ་བོ་ཨེགས་པི་ལོར་ཅོ་དགོས། ཏེ་བོ་སི་ཊ་ཌི་ཅོ་དགོས། ཏེ་ནེ་ཏེ་བོའི་གང་ཏང་ཅི་ཅོ་ཉན་ཅེས་འདུག་ཏེ་བོ་ཐབས་སྟོན་ཅེས་ཟེར། དེ་ཡང་ཅིག་ལེ་ཨི་ང་ཏང་ཟེར་ཅེས་ལ་ཨི་ཨི་ཤུ་ཏ་ཁོ་ཡོད་དེ་ནོག་མ་ང་ཏང་ཅི་ཚང་མ་ཨི་ཤུ་ཚང་མ་ཨི་པོ་ལི་ཊི་སའིཛ་ཅོས་སེ་ནོག་ཟེར་ཁན་ཅིག་ཟེར་འདུག་པ། ང་ཏང་ཀར་གིལ་ལི་དག་སེ་དོན་ཚ་བོ་ཉེ་རང་ཅི་མོལ་ལན་ཏེ་ཀ། ང་ཞེ་རེ་བ་ཏེ་བོ་ཨིན་པོ་ལི་ཊི་སའིཛ་ཆ་མ་དགོས། ང་ཞེ་ཏེ་ན་བོ་ཙོགས་ལ་ཞུས་པིན་ལེ། དག་ས་ང་ཏང་ཨིན་ན་རི་ལི་ཇི་ཡས་ཨོར་ག་ནའི་ཟེ་ཤན་ཌེ་ཤན་པོ་ལི་ཊི་ཀལ་པར་ཊི་ཌེ་ཤན་ཏེ་བོ་ལྡེ་མོ་ཆ་ཅེས་མ་ནོག་ལེ། སོང་པ་ཊེག་སི་ནང་ཊེག་སི་ཁོ་རང་པོ་ཨིན་པིན་ན་སོལབ་སོང་མེད་ན་མ་ལྡེ་མོ་ནོག། ད་ང་ཞེ་ཊྲན་སི་པོར་ཊར་གུན་ནི་ན་ན་ནིང་ན་ང་ལ་ཨོལ་ལ་དྭགས་ཊྲན་སི་པོར་ཊེ་ཤན་ལེ་ཀར་གིལ་ཉིས་ཀ་ཨིན་པིན། དག་ས་ལེ་ཁོ་རང་གཅིག་པོ་ཨལ་ཊ་ཞིག་ཅོས་འདུག་ག་ལེ། ཏེ་ཕི་ཡ་དག་ས་ཁོང་ངང་སྐྱོད་དེ་ན་པྲོབ་ལེམ་པོ་ཏེ་ཨི་ཊྲན་སི་པོར་ཊར་གུན་ནི་དོ་མ་ཀོམ་པི་ལི་ཀེ་ཊེཌ་ཡོང་ཟེར་མ་སོ་སོ་ཡོང་ཟེར་མ་ང་ཏང་ཊྲེ་ཌི་ཤན་ནང་ཡང་པོ་ཐུན་ཏེ་ཏེ་ཕི་ཡ་ཏེ་ཧ་ལ་ཚང་མ་ཧ་མ་གོ་ཡོད་ན་ཧ་གོ་ཅུག་ཅེས་ཟེར་ནོག། ཇེ་ནུ་ཝིན་ལི་ཁོང་ང་དཀའ་ལས་རིག་ཡོད་ན་ཏེ་ནེ་ང་ཏང་ཏེ་བོའང་སེལ་ཅེས་ཟེར་ནོག། ཀ་ལེ་ཨི་ཤུ་པོ་ཏེ་ནེ་ང་ཏང་ཡུ་ནི་ཡན་གུན་ན་ཇེ་སེ་ལེ་ཨིན་ཅིག་ཡ་ཀར་གིལ་ཇེ་ཏེ་ཐུས་མི་ཚང་མའང་ཏེ་ནེ་པོ་ལི་ཊི་ཀལ་པར་ཊི་ཡ་སྟེན་ཁན་རེ་བཞུགས་པ་སང་ཨི་བོ་ན་མ་ཏེ་པོ་ལི་ཊི་ཀལ་ཨེང་གལ་བོ་མ་རེ་ཡོངས་ཏེ་མ་ནོག་ལེ། ཏེ་ཟུག་ཞིག་གི་ཡོངས་ཏེ་མ་ནོག། དཔེར་ན་ངའང་པོ་ལི་ཊིགས་ནང་ཡོད། བི་ཇེ་པི་ནང་ང་ཨིན་ན་ལེ། ངས་ མེ་ནི་ཕེས་ཊེ་ཤན་སོ་སོ་ཡོང་དགོས་ས་ནོག། སུ་ཞིག་གི་ཇེ་སེ་ང་ཞའི་ཨི་པྲོ་ཕེ་ཤ་ནལ་ང་ཏང་བིས་ནེས་ཡོད་ན་ཨི་བེ་ནང་ང་ཊྲན་སི་པོར་ཊི་ཨེ་ཀུ་རེཊ་ལྟ་ཅེས་མ་ནེ་ཨི་བེ་ནང་ང་པོ་ལི་ཊིགས་སི་ལེ་ན་དེ་ནི་ཡོང་མ་དགོས་ལེ། འོ་སུ་ཞིག་ཡང་ཨི་བ་འཐེན་ཏེ་བསྒྱུར་ཏེ་དེ་ཙོགས་ལ་ཆ་མ་དགོས། ཇེ་ནུ་ཝིན་ལི་ཊྲན་སི་པོར་ཊི་དཀའ་ལས་ཡོད་ན་དེ་ནི་དེ་བོ་སོབ་ཅོ་ཅེས་པོ་ཡོང་ནོག། ཅི་ཞུ་ན་སུ་ཞིག་ང་ཏང་ག་རི་ཧྲུལ་ལ་ན་ག་རི་མ་ལིག་ཡོད་ན་པོ་ལི་ཊིག་ཤན་པར་ཊི་རིག་ན་བརྟེན་མཁན་ཡང་ཡོང་ནོག། སུ་ཞིག་ཡོང་ན་དེ་ཡོད་ན་དེ་བོ་ཅང་ཚར་སྐྱེ་ཡོང་བ་གོ་ས་མ། ཐུས་མི་རིག་ཨེག་ཛི་ཀིའུ་ཊིབ་རེང་གི་ཀ་བཞུགས་ཏེ་ནང་མ་ཨིམ་པེཀ་པོ་ཡོང་ཅེས་མ་ནོག་ལེ། ད་དེ་བོ་སྣ་གཉིས་ཟིན་ནོག་ལེ། གོ་མ་ང་ཨལ་ཊའི་པྲེ་སི་ཌེན་ཊ་ལ་འདུག་ཙ་ན་ཁོང་ཚང་མས་ང་དེ་བོ་ཞུ་བ་རག། ཉེ་རང་སར་ཀར་ནང་མཉམ་པོ་ཉེ་མོ་ཆ་ཅེས་ཟིན་ནོག། པྲོབ་ལེམ་ཚང་མ་མེད་མཁན་ཅོ་ལ་ལ་ཆ་རུག། དེ་ཙོགས་ལ་པོ་ཟི་ཊིབ་ལི་ལྟ་ན་འགྲིག་ཅེས་ཟིན་ནོག། ཡང་ནེ་གེ་ཊིབ་ལི་ལྟ་ན་དེ་ནི་མ་ཡོང་།